መርሐባ ብኩም ሓይሳም ወሓይሳት መታብለትና፣ ሰላመቼ ዲብ ቀድም እግል ለሰዓት ለለዳላ አኽባር ቀበት ዐድ ወካርጅ እግል ቀድመኩም ቱ። ሰልፍ አርእስ አኽባር። መጅልስ እቅሊም ጋሽ ባርካ 12 ርቱብ እጅትምዑ ሰርገላ። ሱሳይ ርቱብ እጅትማዕ መጅልስ መርከዚ ኮንፌደራልየት ሸቃለ ኤርትርያ ዲብ ባጽዕ ገብአ። ፈርዕ ወዛረት ዐመል ወመንገፎ እጅትማዕየት እቅሊም ግብለት ጌማም ሸቁል ወዳ። እብ ሰበብ ሓለት ጀው አጀኒት ምን ዐግሎ ተዕሊም ክምሰል ተዐጠለው ተቃሪር ሙነዘመት መጅልስ ቅራን ሐበረ። ሩስያ ዲብ ሰለስ ደውለት አፍሪቅያ ሰፋራት ሐዳይስ እግል ትክሰት ክምቱ ሐበረት። ህንድ ጥውር ሚሳይላት እብ ብዝሐ እግል ተአፍርግ ክምቱ ሐበረት። ተፋሲል አኽባር። መጅልስ እቅሊም ጋሽ በርካ ዮም 23 ጃንዋሪ ዲባ ለወደዩ 12 እጅትምዑ፣ ዶር አንፋር መጅልስ ዲብ ዐውቴ እት ሰነት 2025 እብ ደረጀት እቅሊም ለተኤተነ በርናምጅ ክምሰል ከድም አከደ። ረኢስ መጅልስ አሰይድ ዑስማን መሐመድ ዐሊ፣ መጅልስ ዲብ አስበቶት እት ለሐልፈ እጅትማዓቱ ለሐልፈ ቀራራት ወፊናታት መታብዐት እግል ሊዴ፣ ነዋቅስ ዲብ ወቅቱ እግል ልርታዕ ምስዳራት ነስእ ክምሰል ጸንሐ እንዴ ሐበረ፣ እብ ደረጀት እቅሊም ለቄምያ ልጃን ዐማር እቅትሳድ፣ ከድማት እጅትማዕየት ወዓዳት ወለመድ እንዴ ተረዳ፣ ዶር አንፋር መጅልስ ለልዓበ እቡ መጃል እግል ለሀሌ እብ ለትወቀለት ክምሰል ልትከደም ሐበረ። አንፋር መጅልስ እት ሰነት 2024 እብ አቅሳም እዳራት እቅሊም ለልትሸቀ በርናምጅ ምስል ለዐለ እግሉ መታክል ሐቆለ ጌመመው፣ መሻክል መዋሰላት ሐል እግል ልርከብ፣ ምን ቃኑን ለገብእ ወራታት ትጃረት መራቀበት እግል ትግበእ እግሉ፣ ለደንገረ መሻርዕ ማይ ሲቶ እግል ልችፈግ ክምሰልሁመ ለልትነዘም ወራታት ዐማር ሰዳይት ማሽነሪ እግል ትግበእ እግሉ ለልብል ረአይ ቀደመው። ዲብ ከደማት መዋሰላት ልትረአ ለህለ መሻክል እግል ልርሄ ሰኒ ልትከደም ክምሰል ሀለ ለሐበረ ሓክም እቅሊም ጋሽ በርከ ሰፊር መሐሙድ ዐሊ ሕሩይ፣ አንፋር መጅልስ እትለ ሰነት እግል ልትሸቀ እብ ደረጀት እቅሊም ለተኤተነ በርናምጅ ዐማር ወአምን እግል ልትዓወት ዶር ምህም እግል ሊደው፣ መትመዳድ ወመትነፈዖት መአሰሳት ከደማት እጅትማዕየት እግል ልትአከድ፣ ዲበ ትትነሰእ መባደራት እግል ልሻርኩ ወፈዛዐት ሙጅተማዕ ዲብ አምን እግል ትትወቀል አትፋቀዳ። ወራታት ሕፍዘት ማይ ወትርበት እግል ልትወቀል አላት ሽቁል ዱሉይ ክምሰል ሀለ ህይ ሐበራ። መጅልስ ዲብ ደንጎባ መሻረከት ሕበር ጀሃት ሕኩመት ወሸዐብ ዲብ መጋብአት ወዐማር እግል ልትአከድ በርናምጅ ዐማር ወደሐን አውለውየት እንዴ ተሀየበዩ እግል ልትሸቀ ዲቡ፣ ሰሪት ዕጨይ ወነድ ቀተሪ እግል ልትከረዕ፣ በቃዐት ተዕሊም ወመሻረከት ደረሰ እግል ልዕበ ለሰደ ወዕላታት እግል ልግበእ፣ ክምሰልሁመ ህዳይ ስነት አዳም ለኢበጽሐ ወክሽቦ አንሳት እግል ልስረት፣ እብ ፈዛዐት እግል ልትከደም ለልብል ቀራራት ወፊናታት ሓልፋ። መጅልስ መርከዚ ኮንፈደራልየት ሸቃለ ኤርትርያ ሱሳይ ርቱብ እጅትምዑ ወዳ። ተፋሲሉ ምን መንሱር ዑስማን። ሱሳይ ርቱብ እጅትማዕ መጅልስ መክተብ መርከዚ ኮንፈደራልየት ሸቃለ ኤርትርያ እት ዮም 23 ጃንዋሪ ዲብ ባጽዕ ገአ። መጅልስ መርከዚ እብ ናእብ መስኡል አሰይድ ክብረአብ ኪዳነ እት ለትቀደመ ተቃሪር ሰነት 2024 ሐቆለ ሀድጋ፣ ስታቲብ ሽቅል ሰነት 2025 እንዴ አስበተ አዋጅ ካቲመ አፍገረ። ዲብ ለትቀደመ ተቃሪር፣ ኮንፈደራልየት ሸቃላ ዲብ ብንየት ወጠን ኤረትርያ ለትመለኩ ጠቢዐታይ ወአርዛቅ አዳም፣ ሐዞት አተረዶት ተናዚም፣ ተእሪክ ሐረከት ኤረትርዪን ሸቃላ፣ ዶሮም ዲብ ንዳል ወመጋብህት እግል ወጠን፣ ክምሰልሁማ ዲብ አርእስ ብዕድ ለረከዛ 200 ሰሚናራት ወእጅትማዓት ክም ገብአ ተሐበረ። ቀድየት አንሳት ህዬ፣ ምስል ዐመል ወአካን ሽቅል ለልትጻበጥ ተእሂላት እብ አቃሊም ምግብ፣ ዐንሰባ፣ ቅብለት ወግብለት በሐር ቀያሕ ክም ገአ ዲብ ልትሐበር፣ ኢሀለዮት መጽንሐ አጀኒት እት አካን ሽቅል እግል እማት መታክል ገብእ ክም ህላ ሐል እግል ልርከብ እብ ለገብአ ድራሳት፣ እት ሰነት 2025 ምስዳር እግል ልትነሰእ ክምቱ ጌመመ። ጠወሮት መቅደረት አዳም እብ ለከስስ፣ ምስል ውዛረት ዐመል ወመንገፎ እጅትማዕየት እብ መትዓዋን ምን አቃሊም ቅብለት ወግብለት በሐር ቀያሕ ለትወከለው ሐድ 100 ሸባብ ዲብ መርከዝ ተእሂል ምህነት ሸቃለ ባጽዕ ዲብ ሰለስ መጃል ምህነት ተእሂል ነስኦ ዲብ ህለው፣ 389 ሸቃላ መአሰሳት መዲነት ባጽዕ ህዬ እብ አርበዕ መጃል ምህነት ክም ደሐረው ተሐበረ። ዲብ ኩሉ አቅሊም ለለአትሐዘ አላት ወመቅደረት አቅሊም እንዴ ዳላ፣ ምስል አሽቃል ብስር እደይ፣ ስያሐት፣ ቴክኖሎጂ፣ ኮምፒተር፣ ሸበከት ኮምፒተር፣ ተዋብ ደወርህ ወንህብ፣ ክያጠት ለበብስ ወምህናት ብዕድ ለልትጻበጥ ተእሂላት እግል ዝያድ 700 ሸቃላይ ክም ተሀየባ ለተቅሪር ወደሐ። ዲብ ዕላቃት ካርጅ ህዬ፣ ኮንፈደራልየት ሸቃለ ኤረትርያ ዲብ ለትፈናተ ወዕላታት ወራት እብ ገጽ ወእብ ገበይ ሸበከት ክም ሻረከት ወምስል መስኡሊን ወወካይል መሓብር ሸቃላ ወመነዘማት እጅትማዓት ክም ወዴት፣ ክምሰልሁመ ዕላቃት ሐዲስ እግል አሰሶት ምስዳራት ክም ነስአት ተውዴሕ ቀርባ። ዲብ ደንጎባ መጅተማዐት ዲብ ሸሪከት ፕላስቲክ ባጽዕ፣ ታሪካይ ምስግድ አሰሓባ፣ መትሐፍ ቅብለት በሐር ቀየሕ ወእድንያይ መከረይ ጣኢራት ባጽዕ ጀውለት ወደው። ፈርዕ ውዛረት ዐመል ወመንገፎ እጅትማዕየት እቅሊም ግብለት፣ ዲብ ሰነት 2024 ዝያድ 75 ሚልዮን ነቅፈ ለከልፈ በርናምጅ መንገፎ እጅትማዕየት ክምሰል ሰርገለ፣ እት ዮም 23 ጃንዋሪ ዲብ መንደፈረ እተ ለገብአ ጌማም ሐበረ። ለበርናምጅ መናበረት ሕጉዛት ጀሃት እብ ዓመት ዓኢላት ሹሀዳ ወሬፍዐት የታይም ሄነ ፍንቱይ እግል ትስነ ለአመመ ክምሰልቱ መስኡል ለፈርዕ አሰይድ ሀይለ ገብረሚካኤል ሐበረ። እብ አሳስ ለትቀደመ ተቅሪር ሐድ 51 ሚልዮን ነቅፈ ሰዳይት ዓኢላት ሹሀዳ ክምሰል ደፍዐ፣ እብ ደረጀት ሙጅተማዕ ሄኒ ሐድ 1 ሚልዮን ነቅፈ ሰዳይት ግሩሽ ወሰዳይት ነሐር ክምሰል ገብአ ትወደሐ። እምበል እሊ፣ እግል 1185 ሕጉዛም ደረሰ አላት ምህሮ እብ ሰዳይት ክምሰል ተሀየበ፣ እት ካርጅ ለነብሮ መዋጥኒን ለነድአወ ዝያድ 3.8 ሚልዮን ነቅፈ እግል ሐድ 1000 ለትከስሰን ዓኢላት ሹሀዳእ ክምሰል ትካፈለት፣ ዲብ 12 ሙዲርያት ለህለያ 104 ሬፍዐት ዓኢላት ሕጉዛት ሄኒ እብ እንሱስ ክምሰል ሐድረያ ተሐበረ። ሻርከት እተ ለትቀደመ ተቅሪር ሐቆለ ሀድገው፣ ፍንገ ሰብ ሽቅል ወሸቃለ ለገብእ እትፋቅ ወራት ቃኑን ለተበዐ እግል ልግበእ፣ ኩሉ መዋጥን ቃኑን ዐመል ክምሰል ለአምር እግል ልግበእ፣ አትፋዝዖት እግል ሊዴ፣ እግል ለልትሐደሮ ለትትሀየብ ሰዳይት ፍገሪት እግል ተሀለ እግላ ሄኒ፣ ዲብ ሕፍዘት ለአተንከበ እግል ልግበእ ትፋነው። ዲብ ደንጎበ፣ ሙዲር ዓም ቅስም ከደማት እጅትማዕየት አሰይድ ቃልአብ ተስፋስላሴ፣ ዲብ ገበይ ሽቅል ለዐለ ነዋቅስ እንደ ትሰየሐ፣ ለገብእ በርናምጅ እብ መዓወነት ጀሃት እዳረት ወመካትብ ዐመል ወመንገፎ እጅትማዕየት እግል ልትሸቄ አትፋቀደ። መፈወድየት ዓዳት ወርያደት እብ ለትፈናተ መጃል ምህነት ለአድረሰቶም 56 ሸባብ ዮም 24 ጃንዋሪ ደሐረው። ለደሐረው 10 አላት ሙሲቀት ዓዳት እግል መደት 3 ሰነት ወ22 ህዬ እግል ስስዒት መደት 3 ወርሕ፣ 24 ህዬ እዳረት ወወሳይቅ ማልየት እግል መደት 3 ወርሕ ለአደርሰው ቶም። መፈወድ ዓዳት ወርያደት ሰፊር ዘመደ ተክለ እተ ለአስመዐ ከሊመት፣ ደረሰ ለረክበው አምር ዲብላ ትየመመ ዲቡ ሽቅል ዶር ምህም ክምሰል ቡ ህዬ ክም ደምን ሸርሐ። ደረሰ እብ ጀሀቶም እግለ መፈወድየት ዓዳት ወርያደት ፍድለት ነስአት መባደረት ሐቆለ ሐመደው፣ ደረሰ ለርአው ሕስር ሐመደው። መስኡል ቅስም እዳረት ወማልየት መፈወድየት ዓዳት ወርያደት ሌተና ኮሎኔል ሳሙኤል ጸጋሄ፣ ለእት መድሐራት ለበጽሐ ተእሂል ወራታት ዓዳት ወእዳረት ለወቅል ክምሰልቱ ለለአሽር ክምቱ እንደ ወደሐ፣ እለ ምስል ተእሂል እብ ገበይ ንዝምት ክምሰል ለአተላለ አከደ። ዲብላ ምዕል 17 ክቱብ ለጸብጠ ክታብ አሳር ገዲም ናይ አትአማር በርናምጅ ገብአ። ዲብ ሙዲርየት አስማጥ ፈዛዐት ዓፍየት እግል ትትወቀል ለትሰርገለ ወራታት ፍገሪት ሰኔት ክምሰል ትረከበት ምኑ ተሐበረ። መስኡል መርከዝ ዓፍየት አስማጥ ነርስ ሃሽም ጅምዕ፣ ፍገሪት ለእብ ገበይ ንዝምት ለገብአት ፋዝዖት ዐደድ መትነፈዐት ዲብ ለትወቀል ክምሰልሁመ ዐደድ መታብዐት ለወድያ ወዲብ መአሰሳት ዓፍየት ለልትፈረጀ እማትመ እት ለዐበ ክምሰል መጽአ ወደሐ። ዲብ ሰነት 2024 መታብዐት ቀደም ውላደት ለወደያ እማት ምስል ለሐልፈት ሰነት ዲብ ልትረአ እብ 3 ምእታይት ክምሰል ወሰከ እንደ ሐበረ፣ እዳልዮት ዐመሲ ለጸንሐቱ መርከዝ እትሊ መጃል ለልትሐመድ ዶር ክምሰል ቡ አፍሀመ። እሊ ክእነ ዲብ እንቱ፣ ዛህረት ሕማም ጥጋዕ እብ ሑድ ዐደድ ክምሰል ዜደት ምናተ፣ እብ ሰበብ ለሕማም ለጀሬት ሞት ክምሰል ኢህሌት እንደ አከደ፣ ሸዐብ ለሙስያት እብ ዋጅብ እግል ልትነፈዕ ክምሰልሁመ፣ ኬወ ነዳፈት እንደ ትነዘመት ሐናኒት ለትትፋረ ዲቡ አካናት እግል ልትዳፈን ትፋነ። ዲብለ መርከዝ ዓፍየት ለዳላ ታምም አላት ላቦራቶሪ ምን ሐይዋን ዲብ አዳም ለልሓልፍ ሕማማት ምን ቅሩብ እግል አምሮት መርመራታት ክምሰል አንበተ፣ ዓፍየት እግል ትደመን ዶር ምህም ወደ ክምሰል ሀለ ህዬ ሐበረ። ዲብ ሙዲርየት ዐረዛ በርናምጅ ምህሮ እግል ዐባይ እግል ልተረድ፣ መስኡሊን እዳራት ደዋይሕ ዲብ ወራታት ደሪስ ወአድረሶት ለሸቁ ጀሃት ኩሎም ሰብ ሽርከት ሸቁል ዶሮም እግል ልትወቀል፣ መስኡል ከደማት ተዕሊም መምህር ተስፋህይወት ወልደገርጊስ ተሐሰበ። ቅዌት እግል ትብዴ ወደጉስ እግል ኢልሳድፍ ገብእ ለሀላ ወራታት እግል ልተረድ፣ እት ቅዌት ለኢአብደያ ደገጊት ለረከዘ ሕፍዝ እንደ ገብአ፣ ንቃጥ ሐዲስ እግል ልትፈተሕ ስታቲብ ፋግር ክምሰል ሀለ ሐበረ። ዲብ ሰነት 2024 ዲብ እዳራት ደዋይሕ ሐንጻጻ፣ ዝባን ደብሪ፣ ምላድ ማንታ፣ ድርህላስ፣ ዐዲ ወሰኽ፣ ገዛ ድንጉር ወማይ ድማ ለሀለያ ሰቡዕ ንቅጠት ምህሮ እግል ዐባይ ምን አወላይ አስክ ሳልሳይ ፈስል ምን ለሰጀለያ 710 አንሳት ለ72 ምእታይት ክምሰል ሐልፈያ እንደ ሐበረ፣ አትካራም ምህሮ እግል ልትከራዕ ዲብ ዐዲ ጎሮቶ፣ ዐረዛ ወማይ ድማ ለሀለያ ሰለስ መካትብ ሙጅተማዕ እማት እብ ዋጅብ እግል ልትነፈዐ እበን ትፋና። ሙዲር ሙዲርየት ዐረዛ አሰይድ ርእሶም ክፍለማርያም እብ ጀህቱ፣ ቅዌት እግል ትብዴ ዲብለ ሙዲርየት ወራታት ትሩድ ክምሰል ለአትሐዘ እንደ አትፋቀዳ፣ አትናያት ደረሳ ፈዳብያት ምህም ሰበት ቱ እግል ልትከደም ዲቡ ትፋና። ዲብ ሙዲርየት ዐረዛ ምን ሰነት 2001 አስክ ሰነት 2024 ለሰጀለ ሐድ 41,000 ደረሰ ለ79 ምእታይት ድሩሰን እብ ዋጅብ ክምሰል አትመመያ ወሳይቅ መክተብ ተዕሊም ለሙዲርየት ወደሕ። ሓይሳም መተቅብለትና ዲብ አኽባር ካርጅ እግል ንሕለፍ። ዲብ ሰነት 2024 ምን ለመትሐምራግ ሓለት ጀው እበ ለትጻበጠ እብ ደረጀት ዓለም ሐድ 250 ሚልዮን አጀኒት ምን ዐግሎ ተዕሊም ክምሰል ተዐጠለው ተቃሪር ሙነዘመት መጅልስ ቅራን ሐበረው። ለዐደድ ምስል ለቀደሚሃ ለዐለት ሰነት ዲብ ልትረኤ ክምሰል ወስክ ለሐብር ተቃሪር፣ እብ መትሐምራግ ሓለት ጀው ለመጽእ መሻክል ዲብ ልትወቀል ገይስ ክምሰል ሀላ አፍሀማ። ሐድ 130 ሚልዮን ምን ለመሻክል ለጀረ ዲቦም መዋጥኒን ድወል ግብለት አስያ ክምሰልቶም ለተቃሪር እብ ተውሳክ ለአፍሀመው። ተርቅ፣ ሞጅ፣ ሐፋነት፣ ክስሐ ጀው፣ ነድ ድባዕ ወጀሐር እብ መትሐምራግ ሓለት ጀው ለጀሩ መሻክል ክምሰል ዐለው ሕቡር ሀላ። ሰነት 2024 ለትወቀለት ሐፋነት ለሰጀለ ዲበ ሰነት ክምሰል ዐለት ሙነዘመት መጅልስ ቅራን ዲብ ተቃሪራ ክምሰል ሐበረት ለልትዘከር ቱ። ሩስያ ዕላቀተ አው ዕላቀት ዲፕሎማስየት እግል ተአውሰዕ እብ ተውሳክ ዲብ ሰለስ ደውለት አፍሪቅያ ሰፋራት ሐዳይስ እግል ትክሰት ክምሰል ተሐበረት። እብ አሳስ ሐብረ ውዛረት ካርጅየት ሩስያ ዲብ ኒጀር፣ ሴራሊዮን ወግብለት ሱዳን ሰፋራት እግል ትክሰት አመት ህሌት። ለዲበ መደት ቅሩብ እግል ልትመም ክምቱ ለተሐበረ ስታት፣ ሩስያ ምስል ድወል አፍሪቅያ ለበ ዕላቀት እብ ኩሉ ጀዋንቡ እግል ተአተርድ ዶር ኢጃቢ ክምሰል ለሀለ እግሉ፣ በዐል ንሳል ውዛረት ካርጅየት ሩስያ ማርያ ዛካሮቫ ሐበረት። እሊ ክእነ ዲብ እንቱ፣ ሩስያ ወጊኒ ቢሳው ናይ እቅትሳድ ዕላቀተን እግል ለአተርዳ አተፈቀያ። ለእትፋቅ ለትበጽሐ ሜርሐት ክልኤ ለደውለት እት ዮም 23 ጀንወሪ እተ ለወደው ህድግ እብ ተለፉን ቱ። ለድወል ዲብ ጠወሮት ክሰአት ረአስማል ወትጃረት ለጸንሐ እግለን መሰዳዳይ ክምሰል ወሰዐያሁ ዲብ ለህድግ ወደሐያ። ዕላቀት ዲፕሎማስየት፣ እቅትሳድ፣ ዐስከርየት ወአምን ድወል አፍሪቅያ ወሩስያ እብ ፍንቱይ ምን ለሐልፈ ሰኖታት ቅሩብ መትቀዳም ሰኒ ለረአ ክምሰል ሀላ ልትሐበር። ህንድ ናይ ዐስከርየት መቅደረተ እግል ተአተርድ ለለአቀድር ጥዉር ሚሳይላት ብዝሐ እግል ተአፍሬ ክምሰልቱ ሐበረት። ለበርናምጅ ምን ለዐለ ክርን ለልትፌተት ሚሳይላት እግል ትምለክ ለለአቀድረ ክምሰልቱ ውዛረት ድፋዕ ህንድ ሕብርት ህሌት። ዲብ ወርሕ ኖቨምበር ሰነት 2024 ሰልፍ መረት ምን ክርን ወለዐል ለልትፌተት ናይ መሳፈት ረያም ጀርቤ ለወዴት ህንድ፣ ለጽዋር እብ ጅንስ ወብዝሐ እግል ትወቅሉ ክምሰልቱ ሕብርት ህሌት። ለምን ዝያድ 1500 ኪሎ ሜትር ለልትፌተት ሚሳይል እግል ሀደፉ ክምሰል በጽሐ ውዛረት ድፋዕ ለደውለት ክምሰል ሐበረት ልትዘከር። እሊ ክእነ ዲብ እንቱ ለጀርቤ እግል ህንድ ቀደም እለ ለጽዋር ለመልከያ ወለጀረበያ አሜሪካ፣ ቻይና ወሩስያ ዲብ ደረጀተን እግል ለአብጽሐ ቃድረ ሀላ። ህንድ መጃል ዐስከርየት እግል ትጠውር ፊራሮ ገዛፍ ምነ ወድያ ለህለያ ድወል ክምሰልታ ተቃሪር ለአፍሀሞ። ከግድም ሐይሳም ወሐይሳት መተቅብለትና፣ አስክ እላ መታብዐትኩም ዲብ ሐምድ እግል ለሰዓት ለረዳል አኽባር ዲብ እላ አትማም ህሌና። አርእስ አኽባር ድግማን። መጅልስ አቅሊም ጋሽ በርካ 22 ርቱብ እጅትምዑ ወዳ። ሱሳይ ርቱብ እጅትማዕ መጅልስ መርከዚ ኮንፌደራልየት ሸቃለ ኤሪትርያ ዲብ ባጽዕ ገብአ። ፈርዕ ውዛረት ዐመል ወመንገፎ እጅትማዕየት አቅሊም ግብለት ጌማም ሸቁል ወዳ። እብ ሰበብ ሓለት ጀው አጀኒት ምን ዐግሎ ተዕሊም ክምሰል ተዐጠለው ተቃሪር መነዘመት መጅልስ ቅራን ሐብረው። ሩስያ ዲብ ሰለስ ደውለት አፍሪቃ ሰፋራት ሐዳይስ እግል ትክሰት ክም ተሐበረት። ትነድጥ ወሚሳይላት እብ ብዝሐ እግል ተአፍሬ ክምቱ ሸርሐት። ደሐን ሜው።